ຕາຍສອງມື້ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ ຜົມອະຢາກໃຫ້ພວກຄຸນອອກຕອນນີ້ເລີຍ. ນີ້ຄືສຽງຂໍຮ້ອງຈາກຄົນຂ້າງໃນຖ້ຳ ຫ້າຄົນຜູ້ລອດຊີວິດ. ຖ້າອີກ 2 ວັນບໍ່ນຳເຂົາເຈົ້າອອກມາ, ຄົງຈະໃຈຂາດເປັນແທ້ແນ່ນອນ ວ່າຊັ້ນເດ. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນອີກແລ້ວທ່ານຜູ້ຊົມເນາະ. ເຮົາຍັງມາຕິດຕາມການເຄື່ອນໄຫວແບບທຸກຝີກ້າວ, ທຸກການເຄື່ອນໄຫວເນາະ, ທຸກຂໍ້ມູນທີ່ພວກເຮົາຈັບຕ້ອງໄດ້, ເຮົາຈະຕ້ອງມານຳສະເໜີໃຫ້ FC ຝັ່ງລາວຝັ່ງໄທໄດ້ຮັບຮູ້ພ້ອມໆກັນເນາະ. ຄລິບນີ້ອາດຈະເປັນຄລິບໜຶ່ງ ທ່ານຜູ້ຊົມຫຼາຍຄົນກໍອາດຈະໄດ້ເຫັນແລ້ວ, ເພາະປັດຈຸບັນນີ້ໄດ້ມີການແຊກັນທົ່ວໂລກໂຊຊຽວໄປຫຼາຍເຕີບ. ແຕ່ກະຍັງມີອີກຫຼາຍຄົນທີ່ຍັງບໍ່ເຫັນຂໍ້ມູນຂ່າວສານກ່ຽວກັບໂຕນີ້. ຫຼາຍຄົນກະຈະຮູ້ແລ້ວວ່າໃນໄລຍະສອງມື້ນີ້ກະຈະເຫັນສຽງໂຫ່ຮ້ອງໂຫ່ແຊວຂອງຄົນທັງສອງຟາກຝັ່ງແມ່ນ້ຳຂອງ ຕ່າງກະດີອົກດີໃຈວ່າກູ້ໄພສາມາດພົບເຫັນແລ້ວຈຳນວນຫ້າຄົນ. ເຖິງແມ່ນວ່າອີກສອງຄົນບໍ່ພົບເຫັນ, ແຕ່ກະພາກັນສະແດງຄວາມດີອົກດີໃຈຕ່າງໆນານາເນາະ. ແຕ່ວ່າເບື້ອງຫຼັງໂຕນັ້ນກະບໍ່ທຳມະດາເນາະ, ກ່ອນຈະໄດ້ພົບໄດ້ພໍ້, ກ່ອນຈະມີຄລິບມາປ່ອຍໃຫ້ພວກເຮົາກູ້ໄພ ຕ້ອງໄດ້ລອດມຸດຖ້ຳເຂົ້າໄປ, ແລ້ວຍັງບໍ່ພໍ, ຍັງໄດ້ດຳນ້ຳ, ດຳນ້ຳໄລຍະທາງປະມານ 20 ກວ່າແມັດ, ຈຶ່ງໄປໂຜ່ອີກຫ້ອງໂຖງທີ່ຫ້າຄົນນັ້ນຢູ່. ຫຼັງຈາກໄປພົບແລ້ວ, ມື້ທີໜຶ່ງແລ້ວ ກະໃຫ້ກຳລັງອົກກຳລັງໃຈ, ທາງກູ້ໄພກະເອົາເຂົ້າເອົານ້ຳ, ອາຫານທີ່ເປັນອາຫານເຫຼວໄປໃຫ້ກິນ. ມື້ທີໜຶ່ງກະບໍ່ເປັນຫຍັງ, ຫຼາຍຄົນສຸຂະພາບຮ່າງກາຍແຂງແຮງດີ, ຕິຢ່າງດຽວກະຄືວ່າອ່ອນເພຍເປ້ຍລ່ອຍ ແລະກະຢາກກິນເຂົ້າກິນນ້ຳເທົ່ານັ້ນ. ແຕ່ພວກເຈົ້າຮູ້ບໍ່, ມື້ທີສອງເລີ່ມມີອາການຂຶ້ນມາ, ເຈັບໜ້າເອິກ, ໄອບໍ່ຢຸດບໍ່ເຊົາ, ບາງຄົນກະເຈັບກະເພາະ. ນີ້ມັນເປັນຜົນຂ້າງຄຽງຂອງການອົດອາຫານຫຼາຍ, ຂອງການຢູ່ທີ່ຄັບແຄບ, ຢູ່ບ່ອນທີ່ອາກາດນ້ອຍ, ມັນກະຈະມີອາການຂ້າງຄຽງພວກນີ້ຂຶ້ນມາແລ້ວ, ແລະມັນກະຈະໄປເພີ່ມເຮັດໃຫ້ການເຄື່ອນຍ້າຍມັນລຳບາກຂຶ້ນຕື່ມ. ລຳບາກຂຶ້ນຕື່ມ. ວັນທີສອງຂອງການໄປສົ່ງເຂົ້າປາອາຫານ, ໄດ້ຍິນຄຳເວົ້າຄຳຈາຂອງສອງໃນຫ້າກູ້ໄພເວົ້າອອກມາ, ຮີບເຂົ້າມາຊ່ວຍເຫຼືອ, ຮີບພາພວກຂ້ອຍອອກໄປແດ່ທ້ອນ. ຖ້າບໍ່ພາອອກໄປອີກສອງມື້, ຄົງດັບຢູ່ໃນນີ້ເປັນແທ້ແນ່ນອນວ່າຊັ້ນ. ບາງຄົນກະໂຫ່ໄຫ້ ຮ້ອງຫາລູກ ຮ້ອງຫາເມຍ ນ້ຳຕາແຕກພາກໆ. ຫຼາຍຄົນເຫັນ ຫຼາຍຄົນໄດ້ເບິ່ງ ນ້ຳຕາແຕກໄປຕາມໆກັນ. ທ່ານຜູ້ຊົມເອີຍ ສຸດສົງສານ. ກູ້ໄພໄທກະຕອບໄປວ່າ ສຸດແຕ່ຢາກເອົາພວກເຈົ້າອອກມື້ນີ້, ແຕ່ວ່າມັນເປັນໄປບໍ່ໄດ້, ຕ້ອງທຳໃຈ, ພວກເຮົາຈະພະຍາຍາມວ່າຊັ້ນເດ. ລາຍລະອຽດໃຫ້ທຸກຄົນໄປຊົມພາບບັນຍາກາດເຫຼົ່ານັ້ນສາກ່ອນ. ມີຄວາມຮູ້ສຶກແນວໃດ? ຈັ່ງມາພໍ້ກັນໃນຊ່ວງຕໍ່ໄປ, ໄປຊົມພ້ອມໆກັນເລີຍ. Got empty. How are you, Miko? I'm fantastic. Fantastic. Looking forward the restriction. Let's go. I like it. You be careful the connecting pump. Time to say goodbye to your dry suits. The connector on your right hand side. ຕາຍສອງມື້ນະ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ ແຕ່ນ້ຳມັນຖ້ວມ. ດຽວເຮົາພະຍາຍາມສູບຂ້າງນອກອະ ເຂົາເລັ່ງສູບນ້ຳໃຫ້ພວກເຮົາຢູ່ນະ. ປະຊາຊົນບໍ່ມີໃຜມາບໍ່? ຮະ? ປະຊາຊົນບໍ່ມີຄົນມາບໍ່? ໂອ້ ເຍອະເລີຍ ປະຊາຊົນນີ້ເຍອະເລີຍ. ຊື່ຫຍັງ? ຊື່ອີ. ຊື່ອີ. ເປັນຍັງໄງບ້າງອາການ? ເຈັບເອິກຫຼາຍແຮງ. ເຈັບອົກ ໂອເຄ ແລ້ວອະໄລອີກ? ເຈັບອົກ ໄອຕະຫຼອດເວລາ ເຈັບຄໍໝົດ. ໄອ ເຈັບຄໍ ເຈັບອົກ. ມີອະໄລອີກໄໝ? ມີອ່ອນເພຍ ຢາກຫິວເຂົ້າມາກເລີຍ. ໂອເຄ ໂອເຄ ດຽວເອົາອາຫານມາໃຫ້ອີກນະ. ໂອເຄ ໂອເຄ. ຂໍກິນແຕ່ເຂົ້າ. ໄດ້ ດຽວຈະຖາມໝໍ ດຽວລີບເອົາມາໃຫ້ນະ. ຖ້າໄມ່ໄດ້ຂ້າວມີແລ້ວ. ອະໄລຄັບ? ຊື່ລິງຄັບ. ດ້ວຍຄັບ. ບໍ່ຕ້ອງເປັນຫ່ວງເດີແມ່. ຕອນນີ້ອັນທີມກູ້ໄພມາຮອດແລ້ວ. ຕອນນີ້ກໍປອດໄພແລ້ວ. ຄິດຮອດແມ່ເດີ. ໂອເຄ. ຄິດຮອດແມ່ກັບພໍ່ຫຼາຍ. ຕອນນີ້ນະ ຈົນວ່າມື້ອື່ນລູກບໍ່ໄດ້ອອກໄປແລ້ວ. ຊື່ອະໄລຄັບ? ສະບາຍດີ ຊື່ມືດ. ບໍ່ຕ້ອງເປັນຫ່ວງເດີພໍ່ແມ່ ແຂງແຮງຢູ່. ມື້ອື່ນກໍຊິຮອດບ້ານແລ້ວ. ພໍ່ກັບແມ່ເດີ. ເດີ ບໍ່ຕ້ອງຫ່ວງເດີເອັມເດີ ວັນນີ້ເດີ ທີມກູ້ໄພມາຮອດແລ້ວເດີ. ລູກຍັງແຂງແຮງດີເດີ ຈັກໜ່ອຍລູກອອກໄປຫາເດີເອັມເດີ ເປັນເດີແລ້ວເດີ. ຄຳເດີ ອັນນີ້ເດີ ແມ່ເອີຍ ເມຍເອີຍ ລູກເອີຍ ບໍ່ເປັນຫ່ວງພໍ່ເດີ ເຂົາມາຮອດແລ້ວ. ມື້ອື່ນມື້ກໍຊິໄດ້ອອກໄປແລ້ວລູກເອີຍ. ໂອເຄ ຍ່າເອີຍເດີ ເຂັ້ມແຂງຂາ. ໂອເຄ. ສະບາຍດີແມ່ ລູກປອດໄພດີເດີ. ສອງສາມມື້ລູກຫາອອກໄປຫາແລ້ວ ບໍ່ຕ້ອງເປັນຫ່ວງ ລູກຍັງເຂັ້ມແຂງ ແຂງແຮງດີຢູ່ແລ້ວ. ໂອເຄ. ອະໄລຄັບ? ຊື່ລິງຄັບ. ເປັນເວລາ 10 ກວ່າມື້ ກຸ່ມຄົນເຫຼົ່ານັ້ນບໍ່ໄດ້ເຫັນແສງແດດ, ບໍ່ໄດ້ເຫັນຕົ້ນໄມ້ໃບຫຍ້າ, ບໍ່ໄດ້ເຫັນໜ້າຕາຂອງລູກຂອງເມຍ. 10 ກວ່າມື້ ຖ້າຄິດເບິ່ງ ຄັນຖ້າເປັນເຮົາຢູ່ໃນນັ້ນ ພວກເຮົາຈະເປັນແນວໃດ? ຈະມີຄວາມຮູ້ສຶກແນວໃດ? ເວົ້າບໍ່ອອກເລີຍ ທຸກຄົນເວົ້າບໍ່ອອກ. ມາເຫັນສີໜ້າຄ່າຕາ ສຸດແຕ່ຢາກເອົາອອກມາ ແຕ່ວ່າມັນເອົາອອກມາບໍ່ໄດ້ ນ້ຳຖ້ວມ. ກໍໄດ້ແຕ່ຫວັງວ່າມື້ນີ້ເຫັນແວບໆ ເຫັນພາບບັນຍາກາດ ເຫັນຮູບພາບຫຼຸດອອກມາແລ້ວ. ປັດຈຸບັນນີ້ທີມງານກູ້ໄພຊຸດທີສາມມາແລ້ວ. ຊຸດທີສາມມາແລ້ວ ກໍຄືມີພີ່ນ້ອງຊາວໄທ ກູ້ໄພໄທ ຕາມທີ່ເບິ່ງທຸງນະ ໜ້າຈະເປັນສິງກະໂປ ແລ້ວກໍອອສເຕຣເລຍມາແລ້ວ. ເຫັນເຂົາເຈົ້າຢູ່ໃນເຮລິຄອບເຕີ ມີ 8 ຂອງກອງທັບປະຊາຊົນລາວ ໜ້າຈະບິນເຖິງແລ້ວແຫຼະ ເມືອງລ່ອງແຈ້ງ ເພາະວ່າວຽງຈັນຫາຫັ້ນ ບິນກໍໃຊ້ເວລາບິນກໍຊິປະມານຊົ່ວໂມງໜຶ່ງແຫຼະ ຊົ່ວໂມງໜຶ່ງ ອາດຈະບໍ່ຮອດຊົ່ວໂມງໜຶ່ງ ທ່ານຜູ້ຊົມເອີຍ ໜ້າຈະຮອດໜ້າງານແລ້ວ. ທີມຊຸດນີ້ມາເພື່ອຫຍັງ? ມາເພື່ອຈະວາງແຜນ ມາເພື່ອຈະໃຫ້ເຂົາເປັນຜູ້ນຳເອົາຄົນອອກມານັ້ນແຫຼະ. ເພາະທີມລາວທີມໄທກ່ອນໜ້ານີ້ ທີມແລກໆນີ້ມານີ້ ປະສົບປະການການທີ່ຈະນຳເອົາມານີ້ກໍຍັງບໍ່ທັນເກັ່ງເທື່ອ ຍັງບໍ່ທັນເກັ່ງເທື່ອ. ຕ້ອງອາໄສທີມທີສາມນີ້ ທີ່ເຂົາມີປະສົບປະການ ຈະນຳເອົາກຸ່ມຄົນເຫຼົ່ານັ້ນອອກມານັ້ນເອງ ທ່ານຜູ້ຊົມເນາະ. ເອົາ ສຳລັບຄລິບນີ້ນີ້ ຂ້ອຍກໍລາຍງານໃຫ້ຮັບຊາບພຽງແຕ່ສ່ຳນີ້ກໍແລ້ວກັນ ເລື່ອງຈິດໃຈຂອງຄົນທີ່ຢູ່ຂ້າງໃນ ແລະກໍເລື່ອງທີມສະໜັບສະໜູນ ທ່ານຜູ້ຊົມເອີຍ ກໍກຳລັງມາຕິດໆ. ຖ້າມີຄວາມຄືບໜ້າອີກຕື່ມ ກະຄ່ອຍມາວ່າກັນໃໝ່. ຝາກທຸກຄົນກົດໄລກົດແຊໄປຫຼາຍໆເນາະ ໄປຫຼາຍໆ ໃຫ້ຄົນຮູ້ຫຼາຍໆ ເພື່ອໃຫ້ເຂົາເຈົ້າສົ່ງກຳລັງແຮງໃຈໄປຊ່ວຍເຫຼືອກັນ. ພໍ້ກັນໃໝ່ໃນຄລິບໜ້າ. ສະບາຍດີ.